ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብለትና ምን እሊ እንዴ ትሌነ አክባር ለሰዓት ክንቀድም እግልኩም ቱ። ከእሰልፍ ዲብ ዐባይ ርእሱ እግል ንትዐዴ። መሕበር ወጠን ሸባብ ወደረሰ ኤረትርያ ናይ ሰንሰነት ወራታቱ ጌመማ። ዲብ አቅሊም ግብለት ተእሂል 200 መዋጥን ናይ ዕሉም እጅትማዒ ተሀየባ። ዲብ አቅሊም ዐንሰበ እት ከረም ለትትሀየብ ተዕሊም ታንጃ እግል ልትናየት ተእሂል ልትሀየብ ሀላ። ርኢስ አሜሪካ ወሱክ ጀማርክ ዲብ ለትፈናተያ ድወል ቀረራ። አልጀዛይር ወኡራጓይ ዲብ መነዘመት አስያን ረስሚ ተሓበረያ። ወሐረከት ሐማስ 10 እስራኤሊ ዝሆ ክምሰል ተዐተቅ ሸርሐት። አርእስ አክባር ታብዐኩም አዜ ዲብ ተፋሲሉ። መሕበር ወጠን ሸባብ ወደረሰ ኤረትርያ ዲብ ዮም 8 ወ9 ጁላይ ጌማም ወራታት ሰር ሰነት 2025 እንዴ ወዳ፣ ዲብ አግደ በርናምጅ ሸቁል ካልኣይ ክፋል ሰር ሰነት ዲበ ህድግ ወዳ። ተፋሲል ናይ እሊ ከበር ሓምድ አቡበከር እግል ልቀድም እግልናቱ። መሕበር ወጠን ሸባብ ወደረሰ ኤሪትርያ እት ዮም 8 ወ9 ጁላይ ጌማም ወራታት ሰር ሰነት 2025 እንዴ ወደ፣ እተ ግደ በራምጅ ሽቁል ካልኣይ ክፋል ሰር ሰነት እቱ ሀድገ። መስኡሊን አቅሳም መክተብ መርከዚ ወአቃሊም እተ እግሉ ቀደመው፣ እሸባብ ወደረሰ እት ስያሰት ወመትነዛም ፈዛዐት ወመሻረከት ለወቅል፣ ንየት ወአሀምየት እት ተዕሊም ለለዓቤ፣ ክምሰሌሁመ በራምጅ ዓዳት ወእዕላም ለለደቅብ ፍገሪት ሰኔት ለትረከበት ምኑ ካድም ክምሰል ሰርገለ ሸርሐው። መሻርከት እብ ሸክል ሰሚናራት ወሙሓደራት ክምሰሌሁመ ጅግረ እት ዓዳት ወርያደት ለሸምል ሳምን ተጀሞዕ፣ መህረጃን ኩልያት ወሂበት ጀዋእዝ እግል ደረሰ ፈዳብያም ለከስስ በራምጅ ሐቆ ለገንሐ ለለትናይት ሄራር ክም አርአ ፈህመው። በራምጅ ካልኣይ ክፋል ናይ ሰር ሰነት እበ ከስስ ህዬ አተላላይ አትፋዝዖት ወራት ፈን፣ መደቃብ በራምጅ ተእሲር ተንጃ፣ በራምጅ ዓዳት እብ ገበይ ንዝምት እግል ለአተላሌ፣ ሙዲርያት ለከድሞ መስኡሊን መሕበር ተእሂል እግል ልትነዘም እሎም፣ ክምሰሌሁመ ዕፈ አክትበት እት ኩለ አቃሊም እብ መትሐሳር እግል ልትከደም እሉ ለልብል አርእስ እት ናይ ሕበር ፈሀም በጽሐ። ርኢስ መሕበር ወጠን ሸባብ ወደረሰ ኤሪትርያ አሰይድ ሳልሕ አሕመድዲን እት ካቲመ እተ አስመዐያ ከሊመት፣ እዳራት ደዋይሕ ክም አሳስ መትነዛም ወሸክል ናይ መሕበር እንደ ትነሰአ እተ ልትከደም እቱ ለሀለ ወክድ፣ ፍገሪቱ እተ አትናይት መጽእ ክምሰል ህሌት እት ሸሬሕ፣ እምራድ ኖሶም በራምጅ መትነዛም ወአትፋዝዖት እግል ልሰርግሎ ዶር ለአግደው እግሎም ሐመደ። ነሐርከ ወአምርከ እግል ወጠንከ ወሙጅተመዕከ መሰባል ክፋል ሰርገል አማነ ሹሀደ ክምቱ እት ሸሬሕ አሰይድ ሳልሕ፣ እተ ተለ አወረሐት ምስል መሃም መርሐለት ሸባብ ለልትሳነን በራምጅ እግል ልሰርገል ዝያድ እግል ልትከደም እሉ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት፣ ምን ዮም 1 እስክ 9 ጁላይ ዲብ መዲነት ደቀምሐሬ፣ ዲብ ደርስ ዕሉም እጅትማዕየት ተእሂል ሀይቦም ለዐለ 200 መዋጥን ደሐረው። ተእሂል ለነስአው ዲብ 12 ምዴርየት ምነ ለልትረከብ ተጀመዕ ሸቃለ ሕኩመት ወመጃምዕ ሸዐብ ዲብ ገብኦ ለተእሂል ተእሪክ ሸዐብ ኤረትርያ፣ ፍክር ስያሰት ወመትነዛም፣ በርናምጅ ምነ ወጠን ወተሐድያቱ፣ ተጠሩፍ ዲን፣ ክምሰልሁመ ሓድር ተየልል ወአውለውያት ወጠን ለልብል አርእስ ለሸምል ቱ። እት ካቲመ ናይለ መናሰበት መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ እድሪስ ዐሊ እተ አስመዐ ከሊመት፣ ተእሂል ለነስአው እምበለ እብ ሐሽምት ለወድው ህድግ ወንቃሽ እት ርያደት ወኬዋ ክምሰል ሻረከውመ ሐበረ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ግብለት አሰይደ አምተ ንጉሴ እብ ጀሀታ፣ ሀደፍለ በርናምጅ ፈሀም ወፈዛዐት እንደ ሳብቀ ናይ ሕበር ፈሀም እግል ልትከምከም ወአፍረዮት እግል ሊዚድ ክምሰልቱ እት ሸሬሕ፣ ተእሂል ለነስአው ንየት ሸዐብ እግል ለአትምሞ፣ ዲበ ለሰደ በራምጃት ዐማር ዶር እግል ለሀሌ እግሎም መስኢት ክምሰል ገብእ ዲቦም ሸርሐት። ሓክም አቅሊም ግብለት አሰይድ ሀብተአብ ተስፋጼን ህዬ፣ ደርስ ዕሉም እጅትማዒ ድዋራትከ ሰኒ እግል ትፍሀም፣ ሐዋን ወፈዳብ ጀዋንብከ እግል ትፈርግ፣ ክምሰልሁመ ኩሉ ወራታት ወጠን ዲብ ከሌብ እስትራተጅየት ወፍክር እንደ ትከራ፣ ሸዐብከ እንደ አፍዛዕከ ወነዘምከ እግል ትጠውር ለትትነፈዕ እቡ መጃል ምህም ክምሰልቱ እት ሸሬሕ፣ ተእሂል እግል ለደርሰው አሳስያይ ደርስ እብ ቅራአት ትሉሊት እግል ልጠውሩ ወእግል ምጅተምዖም እብ ነሳሐት እግል ልክደሞ ትፋና። ፈርዕ ውዛረት ተዕሊም አቅሊም ዐንሰበ ምስል ፈርዕ መሕበር ወጠን ሸባብ ወደረሰ ኤረትርያ እንደ ተዓወና ለነዘመው ተዕሊም ታንጃ እግል ልዳቀብ ለአመማ ክምሰልቱ ዲብ ዮም 3 ጁላይ ዲብ መድረሰት ቦርዲን አስማጥ ተህየበ። ለተእሂል ደረሰ ፈዳብያም ካልኣይት ደረጀት ፈሀሞም ዲብ ደረጀት ምን ተሐቶም ለህለው ደረሳ እብልሃ እግል ለሓልፎ ለሰዴ ቱ። መስኡል ፈሬዕ ተዕሊም እስታዝ ክፍላይ ዐንደምካኤል ለበርናምጅ ዲብ ተጃርብ መድረሰት ዋርሳይ ይከአሎ ሳዋ ለአተርከዛ ክምሰልቱ ዲብ ሸሬሕ፣ ደረሳ ምን አወላይት ደረጀት ዲብ ምግባይት ደረጀት እብ አቃዓት እግል ልትዐደው ሰዳይት ክምሰልቡ ሐበራ። ለተእሂል አግዳ ዲብ ማዳት ሕሳብ፣ ህግየ እንግሊዝ፣ አግቡይ ድራሰት፣ ክምሰልሁመ አግቡይ ታንጃ ለሸምል ዲብ ገብእ፣ እግለ እብ ምራድ ኖሶም ታንጃሆም ለልአደርሶ ብጉሳም ለህለው መሰል ሰኔት ወፈዳብያም ደረሳ ቅወት እግል ልክለቅ ሴድያይ ክምሰልቱ ለተእሂል ለሀበው ሙደርሲን ሐበረው። መሻረከት ደረሳ እብ ተረቶም ለተእሂል ደማን ኖስ እግል ልክላቅ እቶም ለአሰደ ክምሰልቱ ዲብ ሸርሖ፣ ዲብ ክል ሖል እግል ልተላሌ ትፋነው። መሕበር ወጠን አዋልድ አንሳት ኤረትርያ ፈሬዕ ጀርመን ዲብ ዮም 5 ጁላይ ምን ቃብል ዲበ እግሉ ሰርገለ እጅትማዕ፣ መማቅርሐት አጅህዘት ሄራር ፈዓልየት ሰር ሰነት ናይ ሰነት 2025 ጌመማ። መሻርከት ዲበ ሐልፈው ስስ ወሬሕ ለአሰርገለ ወራታት ሐቆለ ጌመመያ፣ ዲብ ጃንብ ፈዳብ ወሐዋን አሳስ እንዴ ከረያ፣ ዲበ ተልያ ስስ ወሬሕ ፈዓሊ ለገብእ ዲብ መትነዛም ወፈዛዐት አዋልድ አንሳት ለረከዘ በርናምጅ ሽቁል ሰተተያ። ርኢሰት ፈረዕ አሰይደ ልኡል ተወልደ ዲብ አስመዐተ ከሊመት፣ ዲበ ሐልፈው ስስ ወሬሕ ለአሰርገለት ካድም ዲብ ተሐምድ፣ ክምሰል ዲመ መጦር ሸዐብ ወሕኩመት እደግአያ ጻብኢት ዲብ ጋብሆት በራምጃት ዐማር እግል ልትዐወት ዲብ ክሉ መጃላት ዶር አንፋር ክምሰል ልተላሌ ሸርሐት። መሕበር ወጠን አዋልድ አንሳት ኤረትርያ ፈሬዕ ጀርመን እግል ምሔርበት ምስኩናም ሐርብ እግል ልስቴ ለወደዩ በርናምጃት ዲብ ሸርሕ ህዬ፣ እብ መዓወነት ወጠንያይ ተጀሞዕ ዮም ዓመትመ 43,879 ዩሮ ክምሰል በርአ ሐበረት። ከሓይሳም ወሓይሳት መታቅብላትና ለእስክ ለታብዐኩም አክባር ቀበት ዐድ ቱ ለዐላ፣ ሐቆለ መትዐደይት ዲብ አክባር ካርጅ። ዲብ አክባር ካርጅ፣ ርኢስ አሜሪካ ዶናልድ ትራምፕ ዮም 9 ጁላይ ዲብ ሜርሐት ፊሊፒንስ፣ ብሩነይ፣ ሞልዶቫ፣ አልጀዛይር፣ ዒራቅ፣ ሊብያ፣ ስሪላንካ ወብራዚል ዲበ እግሉ ነድአ ልእኮታት፣ አስክ አሜሪካ ለልትለአክ ፈርያት ምና 20 አስክ 50 ምእታይት ወሱክ ጀማርክ ክምሰል ቀረሪ ዲበ አትአመራ። እብ አሳስላ ልእኮታት፣ 30 ምእታይት ጀማርክ ዲብ ሊብያ፣ ዒራቅ፣ አልጀዛይር ወስሪላንካ፣ 25 ምእታይት ህዬ ዲብ ብሩነይ ወሞልዶቫ፣ 20 ምእታይት ዲብ ፊሊፒንስ፣ 50 ምእታይት ህዬ ዲብ ብራዚል ቅሩር ሀላ። እሊ ቀራር እሊ ምን ዮም 1 ኦገስት 2025 ፈዓሊ ክምሰል ገብእ ርኢስ ትራምፕ ዲብ ተዋስል እጅትማዒ ዲበ ነሽረዩ ክቱብ ሕቡር ሀላ። እሊ ክእነ ዲብ ሀላ ናይብ ርኢስ ብራዚል ዲበ እግሉ ለሀበ ሸሬሕ፣ ርኢስ ትራምፕ ዲብ ፈርያት ብራዚል ቅሩር ለሀለ ናይ 50 ምእታይት ወሱክ ጀማርክ ዓድል ኢኮን ዲብ ልብል ሸርሐዩ። እምበል እሊ ርኢስ ብራዚል ሉላ ዳ ሲልቫ ዲብ ተዋስል እጅትማዒ እተ ነሽረዩ ክቱብ፣ ዲብ ባብ አሜሪካ ንስእት ለህሌት ምስዳር ሕድ ለሸብህ ረድ ክምሰል ለሀይብ ዲባመ እትእሙር ሀላ። ርኢስ ትራምፕ ቀደም እላመ ዲብ 14 ደውለት ዲበ እግሉ ነድአ ልእኮታት ምን 25 ምእታይት አስክ 40 ምእታይት ወሱክ ጀማርክ ክምሰል ቀረረ ለልትዘከር ቱ። አልጀዛይር ወኡራጓይ ዲብ እትፋቅ ምስንዮት ወተዓውን አንፋር ድወል መነዘመት ግብለታይ ምፍጋር ጸሓይ ኤስያ በህለት አስያን ረስሚ ተሓበረያ። ውዘራእ ካርጅየት ክልኤላ ደውለት ዲብ ዮም 9 ጁላይ ዲብ ኳላላምፑር ማሌዥያ ዲብ ሰርገላ እጅትማዕ ውዘራእ ካርጅየት አንፋር ድወል አስያን እግለ እትፋቅ ክምሰል ፈረመው ዲብ ሸርሐ። ምን ሐረስ እሊ ዓም ዕልብ ናይላ ዲበ መነዘመት ለተሓበረያ ድወል 57 ባጽሕ ሀላ። ወዚር ካርጅየት አልጀዛይር አሕመድ ዐጣፍ እተ እግሉ ሀበ ሸሬሕ፣ ዐዱ ዲብ እትፋቅ ምን ተሓበረት ምስል ድወል ግብለታይ ምፍጋር ጸሓይ አስያ ለባተ ዕላቀት ለተአተርድ ወለተአወሴዕ እቡ ክምሰልቱ ወድሐ። እት ሰነት 1967 ለተአሰሰት እትፋቅየት ምስንዮት ወተዓውን አስያን፣ ሰላም ወመንጠቀት ወምስንዮት ወተዓውን እግል ልደቀብ ለአሰዴ ምህም በርናምጅ ከምክም። ዕልብ 58ይ እጅትማዕ ውዘራእ ካርጅየት ድወል አስያን ምን ዮም 8 እስክ 11 ጁላይ እብ ረአሰት ማሌዥያ ልሰርገል ሀላ። ሐረከት ሐማስ ዐስር እስራኤል ዝሆ ክምሰል ተዐትቅ ዲብ መፋሀመት ዲበ አፍገረቱ ሸሬሕ አትአመረት። እሊ ለሸርሐ ወካይል ናይለ ሐረከት ወእስራኤል ምን ዮም 6 ጁላይ እንደ አንበተው፣ ዲብ መዲነት አዳውሐ ቀጠር ዱቅሪ ለኢገብአ ህድግ ዲበ ወዱ ዲቡ ለህለው ወክድ ቱ። እለ ዐተቆት ዝሆ ንየት ሰኔት እግል ትርኤ ወምስል እስራኤል ዲብ አብጠሮት ዘብጥ እግል ትብጸሕ ለአመማ ክምሰልቱ ለሐረከት ሐበረት። ትንክር ራድኢት እንሳንየት ፈጊር ዴሽ እስራኤል ምን ቅጣዕ ቃዛ፣ ክምሰልሁመ እግል ዳይመት እትፋቅየት አብጠሮት ዘብጥ ደማን ሂበት ለልትረከብ ዲቡ ምህም ቅደይ፣ እስክ እለ ዲብ ንቃሽ ክምሰል ልትረከብ ሐረከት ሐማስ እብ ተውሳክ ተአፍህም። ሕኩመት እስራኤል እብ ክሱስላ እብ ሐማስ ለተሀየበ ሸርሕ እስክ እለ ረአይ ሃይበት እቱ ይህሌት። እስራኤል ዲብ ወሬሕ ጃንዋሪ ሰነት 2025 ምስል ሐረከት ሐማስ ለወዴተ እትፋቅየት አብጠሮት ዘብጥ ዲብ ወሬሕ ማርስ ሐቆለ ኬደታ፣ ዲበ መንጠቀት ቅጣዕ ቃዛ ዋስዕት ፊራሮ ዐስከርየት ክምሰል ወዴት ወትወዴ ክምሰል ህሌት ለልትአመር ቱ። ከሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እንትገም። መሕበር ወጠን ሸባብ ወደረሰ ኤረትርያ ናይ ሰር ሰነት ወራታቱ ጌመማ። ዲብ አቅሊም ግብለት ተእሂል ዕሉም እጅትማዒ ለነስአው ደሐረው። ዲብ አቅሊም ዐንሰበ እግል ዲብ ከረም ለልትሀየብ ተዕሊም ታንጃ እግል ልትናየት ተእሂል ተሀየባ። ረኢስ አሜሪከ ወሱክ ጀማርክ ዲብ ለትፈናተ ድወል ቀርር። አልጀዛይር ወኡሩጋይ ዲብ መነዘመት አስያን ረስሚ ተሓበረያ። ወሐረከት ሐማስ ዐስር እስራኤል ዝሆ ክምሰል ተዐትቅ ሸርሐት። ከግድም ሓይሳም ወሓይሳት መታቅብላትና ለአስክ ለታብዐኩም አክባር ዲብ እላ እትምማም ህሌነ። ምስል ለተሌ በራምጃትና ወቅት በኪት ንተምኔ።